ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་ངི་ཅོ་ལན་དེས་ཀི་སྒྲོལ་མ་ནེ་ན་སུལ་གུན་ས་ན་ཛད། དེ་རིང་འཛམ་གླིང་སྤྱིའི་ཟླ་ནེ་ཀ་སྟེར་ངེ་ཞག་རྩིས་འཇིག་དང་ནོག། ཨིན་ན་ཙོགས་ལ་དེ་རིང་གླེ་ནང་ང་ཨར་ཀི་ཡོ་ལོ་ཇི་ཀལ་སར་ཝེ་ཨོཕ་ཨིན་ཌི་ཡའི་གླེ་ཕྱོགས་ནེ་གླེ་མཁར་རི་ཀ་སློབ་ཕྲུག་གུན་ནི་ཕིའ་ཧ་གོ་ཏང་ཅེས་སི་སྒྲིག་རིམ་ཅིག་གྲ་སྒྲིག་ཛད་དེ་ནོག། ཨི་ཏོས་ལ་དྭགས་ཀལ་ཅར་ཕོ་རམ་མི་ཁྲི་པ་དགེ་སློང་བློ་བཟང་སྙན་གྲགས་སྐུ་མགྲོན་གཙོ་བཞུགས་ཏེ་ཡོད་དེ་ནོག། ཁོང་ངི་ལ་དྭགས་སི་ནང་སྟེར་ངེ་ང་སྣང་མེད་ཆེན་ཅིག་དང་ཡོད་དེ་ནོག། ཡང་ཕ་མ་གུན་ནི་སྟེར་ངེ་སྲུང་སྐྱོབ་བི་ཐོག་ག་ཕྲུ་གུ་གུན་ལ་ཧ་གོ་སལ་གོ་ཤེས་པོ་ཁོང་ལས་ཀ་ནེ་ནོག་མོལ་ཏོག། ཨི་ཏོས་སློབ་ཕྲུག་གུན་ནི་བར་ལ་རི་མོའི་འགྲན་བསྡུར་ཅིག་ཡང་གྲ་སྒྲིག་ཛད་དེ་ནོག། དེ་རིང་སྐྱབས་རྗེ་ཁྲིག་སེ་མཁན་པོ་རིན་པོ་ཆེ་མཆོག་ལ་དྭགས་ནང་ཚོགས་སི་ཁྲི་པ་ཐུབ་བསྟན་ཆོས་དབྱངས་དང་ལ་དྭགས་ཡོངས་སི་དགོན་པ་ཚོགས་འདུའི་ཁྲི་པ་དགེ་བཤེས་རུབ་བྱམས་པ་གུན་རྡ་རམ་ས་ལ་རྒྱལ་བའི་ཕོ་བྲང་ང་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་དང་མཇལ་ཏེ་2022སི་དབྱར་ཆོས་ཆེན་མོ་དང་སྦྲགས་ཏེ་མང་ཡུལ་ལ་དྭགས་ལ་ཆིབས་བསྒྱུར་བཀའ་དྲིན་བསྐྱང་ཅེས་ལ་གསོལ་བ་བཏབ་ཁན་ནང་བཞིན་གོང་ས་མཆོག་ལ་དྭགས་ལ་ཕེབས་ཅེས་སི་ཞལ་བཞེས་མཛད་དེ་ནོག་ཞུ་དུག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་ཁན་གསར་པའི་ལས་ཀའི་ནང་བཞིན་ཁམས་བདེ་ལས་ཁུངས་ལ་སྔོན་ནེ་ཞག་གསུམ་ནེ་ཕར་ལ་ཀོ་བིད་ནི་ནད་པ་སོ་མ་གཅིག་ཡང་ངོ་རྟགས་མ་ཆ་ནོག། དག་ས་རིང་ལ་ལ་དྭགས་སི་ནང་བསྡོམས་ནད་པ་བརྒྱད་ཡོད་དེ་ནོག། དྲུག་གླེ་ནང་དང་གཉིས་ཀར་གིལ་ནང་ཡོད་དེ་ནོག། མདང་གླེ་གནམ་གྲུ་ཐང་ཀ་བེས་པ་2078། ཁལ་ཆེ་ཅེག་པོསཊ་ཀ་བེས་པ་718་དང་ཁང་རལ་ཅེག་པོསཊ་ཀ་བེས་པ་148་ལ་ཀོ་བིད་སི་ཀི་རི་ནིང་ཅོས་ཏེ་ནོག། ཡང་མི་ཟླ་137་ལ་ཀོ་བིད་བརྟག་དཔྱད་ཅོས་ཏེ་ནོག། གཙོ་གཞུང་ངི་ཁམས་བདེ་ལས་ཁུངས་སི་དེ་རིང་ནེ་ཕར་ལ་རྒྱལ་ཁབ་གང་པོའི་ནང་ང་ཨ་ཡུཤ་མཱན་བྷ་རད་ཧེལཐ་དང་ཝེལ་ནེས་སེན་ཊར་རི་སྐོར་ལ་100000་གི་སང་མང་ངི་གཙོ་གནས་སི་ཀ་རྫོང་ཁག་གི་ལྡ་ནེ་ཁམས་བདེ་དགའ་སྟོན་ནི་གྲ་སྒྲིག་མཛད་དེ་འཇིག་དང་ནོག། ཨེ་སྒྲིག་རིམ་པོ་རྒྱལ་ཁབ་དབུས་གཞུང་མངའ་སྡེ་དང་བུ་མོ་དང་ཕྲུ་གུའི་ཡར་རྒྱས་རླུང་འཕྲིན་དང་འཕྲིན་སྐྱེལ་མངའ་སྡེ་གཞུང་ཨ་ཡུཤ་དང་ཡོན་ཏན་ལས་ཁུངས་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། རླུང་འཕྲིན་ཁང་དང་མཉམ་པོ་དམིགས་བསལ་ལི་དྲི་བ་དྲིས་ལན་ནི་སྒྲིག་རིམ་མི་ནང་ང་ཁམས་བདེ་བློན་པོ་ཌོག་ཊར་མན་སུག་མན་དེ་ཝའི་རྫོང་ཁག་གི་ལྡ་ནེ་ཁམས་བདེ་དགའ་སྟོན་པོ་ཨ་ཟ་དི་ཀ་ཨམ་རིད་མ་ཧོ་ཙ་བའི་ཁག་ཅིག་གི་ཚུལ་ལ་བདུན་ཕྲག་གཅིག་ཧྲུལ་ཅེས་ཨིན་ནོག། ཨི་ནང་ང་ཨ་ཡུཤ་མཱན་བྷ་རད་ཧེལཐ་ཝེལ་ནེས་སེན་ཊར་ཊེ་ལི་མེ་ཌི་སིན་ཊེ་ལི་ཀོན་སལ་ཊེ་ཤན་གུན་ཐེ་ཏེ་ཁམས་བདེ་ཞབས་ཏོག་སྣ་ཚོགས་ཤིག་གི་སྐོར་ལ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། རྫོང་ཁག་གི་ལྡ་ནེ་ཁམས་བདེ་དགའ་སྟོན་གླེ་རྫོང་ངི་ནང་རྫོང་ཁག་སོ་སོའི་ནང་ང་ཞག་སོ་སོའི་ཞག་ག་གྲ་སྒྲིག་མཛད་དེ་ཡོད་དེ་ནོག། དེ་རིང་གླེ་རྫོང་ངི་ནང་ངི་ནུབ་ར་སབ་ཌིས་ཊ੍రిག་སྨན་ཁང་ངི་ནང་ང་ཁམས་བདེ་དགའ་སྟོན་ནི་བདུན་ཕྲག་གི་སྐབས་ལ་SDM་ལཀ་ཤ་སིང་ག་ལི་འགོ་འཛུགས་རྟེན་འབྲེལ་མཛད་དེ་ནོག། 2011་དང་སྤེས་ཏེ་2019འི་ནང་ང་རྒྱ་གར་རི་ནང་ང་ངལ་བ་ཅན་ནི་ཚད་བརྒྱ་ཐོག་ནེ་12་དང་ཆུ་ཚོད་3་ཉུང་སོང་སྟེ་ནོག། 2011་གི་ནང་ངལ་བ་ཅན་ནི་ཚད་བརྒྱ་ཐོག་ནེ་22་དང་ཆུ་ཚོད་5་ཡོད་པིན། ཡང་2019འི་ནང་ང་ཉུང་སོང་སྟེ་བརྒྱ་ཐོག་ནེ་10་དང་ཆུ་ཚོད་2་ལ་ལེབས་ཏེ་ནོག། ཨི་བོ་ཝོརལ་བེང་གི་ཐབས་ཇུས་སི་ཕི་ཡ་ཞིབ་དཔྱོད་དེ་ལ་ཚེར་ཧྲུལ་དུ་གྱུར་སོང་སྟེ་ནོག། དེ་རིང་ནེ་ཕར་ལ་ཞག་མ་ལྔ་དམག་མིའི་ཀོ་མན་ཌར་ཚོགས་པ་རྒྱལ་ས་ནིའུ་ལྡི་ལི་ནང་ཚོགས་ཤེས་འགོ་འཛུགས་སོང་སྟེ་ནོག། ཨི་ཚོགས་པ་བོ་ལོ་ཆུང་ཨེབ་རིལ་དང་ཨོག་ཊོ་བར་རི་ཟླའི་ནང་ང་ལོའི་ནང་ང་ལན་གཉིས་ཨེ་པེག་སི་ལྡ་ནེ་ཀ་ཚོགས་ཁན་ནི་སྒྲིག་རིམ་ཅིག་ཨིན་ནོག། ཨི་ཚོགས་པའི་རིང་ལ་རྒྱ་གར་རི་དམག་མིའི་ཐབས་ཇུས་ཁག་ཅན་གུན་ནི་ཀ་གསུང་གྲོས་དང་ཐག་བཅད་གུན་ལེན་ན་མཛད་དེ་ནོག། སྲིད་བློན་ན་རེན་དར་མོ་དི་དེ་རིང་ནེ་ཕར་ལ་ཞག་གསུམ་མི་གུ་ཇུ་རཱཏ་དི་གཟིགས་སྐོར་ལ་སྐྱོད་དེ་ཡོད་དེ་ནོག། སྐུ་ཞབས་མོ་དི་གན་དི་ན་གར་རི་ནང་ང་སློབ་གྲྭ་གུན་ནི་ཕི་ཡ་ཀ་མཱན་དང་ཀོན་ཊྲོལ་སེན་ཊར་རི་གཟིགས་སྐོར་མཛད་དེ་ནོག། ཨི་གཙོ་གནས་སི་ཀ་ལོ་འཁོར་ལ་ཌེ་ཊ་15བྱེ་བ་5་བསྡོམས་ཏེ་ཡོད་དེ་ནོག། ཡང་ཏེ་གུན་ནི་ལྡ་ནེ་ཀ་སློབ་ཕྲུག་གུན་ནི་ཅི་ས་ནར་གུན་ནི་སློབ་སྦྱོང་ཚད་དེ་ཀ་བརྟག་དཔྱད་གུན་མཛད་ཐུབ་ཅེས་ཨིན་ནོག། ཨི་གཙོ་གནས་སི་ཞག་དུང་དགེ་རྒན་དང་སློབ་ཕྲུག་གུན་ནི་ཨོན་ལའིན་ཨེ་ཊེན་ཌེན་སི་ཀའང་རོགས་སལ་ལིན་ཅིག་དང་ནོག། སྐུ་ཞབས་མོ་དི་ཐོ་རེ་དིའོ་དར་རི་ནང་ང་བ་ནས་ཌེ་རི་སང་ཀུལ་ལི་ཕི་ཡ་རྨང་རྡོ་བོར་ར་མཛད་ཅེས་ཨིན་ནོག། སྲིད་བློན་ནི་ཇམ་ན་གར་རི་ནང་ང་WHO Global Center for Traditional Medicine ནི་ཕི་ཡང་རྨང་རྡོ་བོར་ར་མཛད་ཅེས་ཨིན་ནོག། CGCTM་བོ་འཛམ་གླིང་སྤྱིའི་ལྡ་ནེ་ཀ་སྔོན་ལུགས་སི་སྨན་ནི་གཙོ་གནས་དང་པོ་གྱུར་ཅེས་ཨིན་ནོག། ཡང་བན་སལ་ལི་ནང་ང་ཀོ་མིའུ་ནི་ཊི་རེ་ཌིའོ་སི་ཊེ་ཤན་ཡོད་ཁན་བོ་རྒྱལ་ཁབ་བི་མིང་ཀ་ལྟ་ད་མཛད་ཅེས་ཨིན་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཙབ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དུང་སྔ་ཏོག་དང་ཕི་ཏོག་གནས་ཚུལ་ལི་ནང་གསན་ཁན་མི་མང་གུན་ནི་ཕི་ཡ་དྲི་བ་རེ་རེ་བོར་རིན་ཅིག་དང་ནོག། ཉེ་ཞ་རང་དྲི་བའི་ལན་གུན་བདུན་ཕྲག་གཅིག་གི་ནང་ལོགས་ཀ་མེལ་ rnuleh123@gmail.com་ཡ་ཨོལ་ཨིན་ཌི་ཡ་རེ་ཌིའོ་གླེ་ཁ་བྱང་ཀ་ཀལ་ལ་མཛད། འགྲིག་ཁན་ལན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་ཁན་ལ་གསོལ་རས་ཐོབ་ཅེས་ཨིན་ནོག། ཏེ་ནེ་ང་ཞའི་དྲི་བ་གུན་ལ་ལན་སལ་ཅེས་བརྗེད་ད་མ་མཛད། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན།